ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 25 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາຕອນໃນດຽວຕັ້ງຂ່າວງາວກ່ຽວກັບເລື່ອງ ທີ່ໃນປາງຕຶກໃນແກ່ຊຶກຕາງ TNLA ແລະ ດ້າງຂອງສີຊຶກມານ ທີ່ໃນເຈວຽງໜອງຂຽວນັ້ນ ຊຶກລອຍ TNLA ເຂົາຊຸມຕັດປາງເຊົາປັນຊຶກມານແທ່ງທີໜຶ່ງນະຄະ. ດຽວຕັ້ງຂ່າວງາວງໍລາຍປາງຕຶກໃນແກ່ TNLA ແລະ ດ້າງຂອງສີຊຶກມານໃນເຈວຽງໜອງຂຽວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທີ່ໃນເຈວຽງໜອງຂຽວ ເມືອງໃຕ້ປະທອງແນ່ ໄດ້ຮູ້ວ່າຕັບຊຶກຕາງ TNLA ແລະ ດ້າງຂອງສີຊຶກມານ ຕຶກສືບໄລ່ປ່ຽນປາງຕຶກກັນຮາວແຮງໄວ້ຢູ່ເສຍແລະ ເມື່ອໜັງທີ່ກຸງເຈດີ ທີ່ສະເຢດຂຽວ ອັນ TNLA ເຂົາກຸມກຳໄວ້ ເມື່ອວັນຕັ້ງນັ້ນກໍໄດ້ຖືກຝ່າຍຂອງສີຊຶກມານເຂົາຕຶກຊິມກຸມກຳໄລ່ຄືນເຍາະວ່ານະຄະ. ໃນປາງຕຶກນັ້ນ ຝ່າຍຂອງສີຊຶກມານເຂົາຊິມໄລ່ຄືນກຸງເຈດີຕະເຢດຂຽວ ເມື່ອໃນວັນທີ 20 ນັ້ນເສຍແລະ ເຖິງມາໃນວັນທີ 23 ນັ້ນ ຝ່າຍຊຶກລອຍ TNLA ເຂົາຄືນປືດໜ້າຊຶກລໍຕຶກຕາຊິມເອົາຄືນລອຍກ້ອງໝູຕະເຢດຂຽວນັ້ນແລະ ປາງຕຶກທັງສອງຝ່າຍໄດ້ເປັນຮາວແຮງນະຄະ. ຄົນຢູ່ໜ້າຊຶກກ້ອງໜຶ່ງລາດກໍໄດ້ດັ່ງສື່ຂ່າວເຂົາວ່າ ປາງຕຶກໃນເຕະເຈເມື່ອ 10 ໂມງກາງນານະຄະ. ເປີດາເດຕຶກເອົາຄືນກຸງເຈດີຕະເຢດຂຽວນັ້ນເສຍແລະ ຝ່າຍ TNLA ຄືນໂທຊຶກລໍຕຶກເອົາຄືນຢູ່ຄະວ່າໃນ. ກ່ຽວເລື່ອງໃນເສຍແລະ ຂ່າວງາວອັນກ້ຳແຖມຂອງສີຊຶກມານ ໄລ່ແຕ້ມຕາງເນີເທເລແກຣມ ອັນເຂົາກຸມກຳນັ້ນວ່າ ຂອງສີຊຶກມານຊິມໄລ່ຄືນກຸງເຈດີຕະເຢດຂຽວນັ້ນເສຍແລະ ທົ່ວພັນຕົວຕາຍຊຶກລອຍ TNLA ກ້ອນໜຶ່ງ ແລະ ເຄື່ອງກອງກາງກຳພ້ອງນະຄະ. ທີ່ບ້ານຕະເຢດຂຽວໃນນະຄະເນາະ ທີ່ມີໄວ້ໃນແກ່ກາງຕ້ອງຄຳ ແລະ ຕັບກອງຫຼວງຂອງສີຊຶກມານທີ່ວຽງໜອງຂຽວ ອັນຊຶກຕາງ TNLA ເຂົາກຸມກຳໄວ້ນັ້ນນະຄະ. ຂອງສີຊຶກມານເຂົາໃນນະຄະເນາະ ຕາເຕຕຶກຊິມເອົາໄລ່ຄືນວຽງໜອງຂຽວ ອັນເຂົາໄລ່ປ່ອຍພາໄວ້ນັ້ນຄືນເຕັມໆທວນໆນັ້ນ ເຕະເຈເມື່ອໃນເດືອນເຟບຣວາຣີນັ້ນມາ ຄືນໂທຊຶກລໍຕຶກ TNLA ຕັ້ງປອດໃນທົ່ງຕ້ອງຄຳ ແລະ ອຸ້ມໄມ້ຕີ ອັນ TNLA ເຂົາກຸມກຳໄວ້ນັ້ນຮາວແຮງມາຕໍ່ເຖິງຍາມດຽວ. ຕັບຊຶກຕາງ TNLA ເຂົາກໍໄດ້ຊຸມຕັບປາງເຊົາ ແລະ ພື້ນທີ່ກຸມກຳປັນຊຶກມານເຂົາກວ່າກຳພ້ອງຢູ່ວ່ານະຄະ. ເມື່ອໃນວັນທີ 22 ນັ້ນກໍຊຶກຕາງ TNLA ເຂົາລາດວ່າເຮືອບິນແກັດໄຟຕາຂອງສີຊຶກມານ ໝາກຫຼົງສີ່ລູກຕົກໃສ່ທີ່ບ້ານຕາງຄອຍ ອຸ້ມໄມ້ຕີ ເຈວຽງໜອງຂຽວ ເມືອງໃຕ້ປະທອງເສຍແລະ ເຮັດໃຫ້ເຮືອນເຢຄົນເມືອງໄດ້ລູກກວາຍຊ້ອມກຳພ້ອງນະຄະ. ເອົາຄະ ໃນກໍເປັນຂ່າວງາວປາງຕຶກໃນແກ່ກາງຊຶກຕາງ TNLA ແລະ ດ້າງຂອງສີຊຶກມານທີ່ວຽງໜອງຂຽວນະຄະ. ຝ່າຍດ້າງຂອງສີຊຶກມານນະຄະເນາະ ຄືນແຖມແຮງຊຶກເສຍແລະ ໂທຊຶກລໍຕຶກຄືນ TNLA ຮາວແຮງນະຄະ. ຕັ້ງຝ່າຍ TNLA ຊຸມຕັບຂາມຕຶກເຂົາກວ່າແທ່ງຕັບໜຶ່ງເຍາະນະຄະເນາະ. ກໍເປີວ່າຊຸມກວ່າຕັບໜຶ່ງແລະ ດ້າງຝ່າຍ TNLA ເຂົາອຳຍອມເສຍແລະ ຄືນສົ່ງແຮງຊຶກຄືນມາລໍຕຶກເອົາຄືນຢູ່ນະຄະ. ທີ່ໄດ້ທັງສອງຝ່າຍໃນຄືນເປັນປາງຕຶກກັນຮາວແຮງນະຄະ. ສືບສຽນແນວຄາ ຄືນມາຖອມດ້ວຍຂ່າວງາວກ່ຽວກັບເລື່ອງ ຕັບຊຶກຢາງເຜືອກ TNLA ອ່ອນໂຫ ຕັບຊຸມລຸກພື້ນຊິມໄລ່ປາງເຊົາ ປາເລໂຕ ທີ່ແດນດິນໄທ ເມືອງມານເສຍແລະ ຊິມໄລ່ກອງກາງໝາກມືຈືນຢາມຕັ້ງນຳນະຄະ. TNLA ອ່ອນໂຫຊຶກລຸກພື້ນເຂົາ ເຂົ້າຕຶກຍຶດຊິມເອົາໄລ່ປາງເຊົາຊຶກມານ ອັນມີທີ່ຮິມບ້ານປາເລໂຕ ເຈວຽງກໍກະເລັກ ທີ່ຮິມແດນດິນໄທ ເມືອງມານນັ້ນເສຍແລະ ຄົນຊຶກໃນຂອງສີຊຶກມານໄດ້ອ່ອນກັນປ່ອຍພາຕັບປາງເຊົາ ຈຸ້ນວາງໄວ້ເຄື່ອງກອງກາງຕັ້ງນຳເສ ປາຍຕາຍແລ່ນເຂົ້າເມືອງໄທກວ່ານະຄະ. ເມື່ອໃນວັນທີ 23 ປົນມາໃນຕອນເຊົ້າຍາມກາງໃນ 5 ໂມງນັ້ນ ຕັບຊຶກປົດປ່ອຍເຊື້ອຊາດຢາງເຜືອກ KNLA ຕັບແກດແຂເຊື້ອຊາດຢາງເຜືອກ KNDO ແລະ ຕັບແກດແຂຄົນເມືອງ PDF ອັນຢູ່ປາດາ NUG ນັ້ນ ໄດ້ໂຮມຮ່ວມກັນເສຍແລະເຂົ້າລໍຕຶກເສຍເຍົາ. ໃນປາງຕຶກຊິມເອົາຕັບປາງເຊົາປາເລໂຕນັ້ນ ຝ່າຍຊຶກມານກໍຕາຍກວ່າຕັ້ງນຳ ແລະ ອັນວາງເຄື່ອງກໍມີເສມກາ ອັນໄລ່ປາຍຕາຍແລ່ນເຂົ້າກວ່າທີ່ຕັ້ງຝັ່ງໄທກໍມີຕັ້ງນຳເໝືອນກັນ ໃນແຫຼ່ງຂ່າວຊຶກລຸກພື້ນເຂົາປືນເຜົາໄວ້ໜັງໃນ. ກ່ຽວກັບເລື່ອງໃນເສຍແລະ ແຫຼ່ງຂ່າວຈຸ້ມລຸກພື້ນລັດເນວ່າ ໃນປາງເຊົາໃນ ລູກຕາຍຕັ້ງນຳຢູ່ຄະ ອັນວາງເຄື່ອງກໍມີ 20 ກວ່າປາຍໃນເຂົາ ອັນປາຍເຂົ້າເມືອງໄທກວ່ານັ້ນຊ້ຳເຕມີຢູ່ໝອກ 25 ປາຍຄະ. ຄົນຊຶກເຂົາປັກເຊົາໄວ້ທີ່ໃນຕັບປາເລໂຕໃນເຕມີປາກປາຍຄະ ເຈື່ອນປາຍກວ່າໝົກໄວ້ຢູ່ທີ່ໃນສວນ ຜູກຊ້ອມກໍຕຶກມີຢູ່ ແລະ ຕຶກສືບຊ້ອມພຽວຢູ່ວ່າໃນຄະເນາະ. ດັ່ງສື່ຂ່າວມະຕິຊົນນິວເອເຈນຊີ ອັນປັກທີ່ເມືອງໄທນັ້ນກໍອອກຂ່າວໄວ້ວ່າ ວາຍເສເຂນຢູ່ ຍຶດຊິມໄດ້ຕັບປາງເຊົາຊຶກມານ ອັນປັກໄວ້ທີ່ບ້ານປາເລໂຕນັ້ນເຍົາ. ຊຶກມານອັນຕາຍ ອັນປາຍລອດ ອັນບາດເຈັບໃນ ທັງໝົດອຳຍອມ 60 ປາຍເສຍແລະ ເຈື່ອນປາຍນັ້ນ ຈາງເຂົ້າກວ່າໃນໜ້າດິນໄທວ່າໃນຄະ. ປາງເຊົາຊຶກມານປາເລໂຕ ອັນຈຸ້ມມວຍລີ KNLA ເຂົາພຽວແປດນັ້ນ ໄດ້ຖືກຊຶກລຸກພື້ນເຂົາເຂົ້າລໍຕຶກມາເສຍເມື່ອເດືອນທັນວາ 3 ໃນວັນທີ 27 ນັ້ນເສຍແລະ ໃນປາງຕຶກນັ້ນ ຄົນຊຶກຂອງສີຊຶກມານໄດ້ລູກຕາຍກວ່າອຳຍອມ 60 ປາຍນະຄະ. ວາຍຫຼັງນັ້ນກໍຂອງສີຊຶກມານເຂົາຄືນປອກມາຢູ່ເຊົາຄືນຕີຕະປາງເຊົານັ້ນເສແລ ປອກຢູ່ເຊົາແລ ກໍເປີນັ້ນຈັ່ງຄືນເຂົ້າຕຶກພຽວໃນເດືອນເມ 2025 ໃນນະຄະ. ຂໍ້ມູນ KNLA ອອກໄວ້ວ່າ ຍາມດຽວຊຶກໄວຫຼີ KNLA ເຂົາສືບປິກລ້ອມຕະປາງເຊົາຊຶກມານອັນມີຕີວັນເຕໝໍໂພນັ້ນເສມກາ ຊຶກໄວຫຼີ ແລະ KNLA ເຂົາກໍປິກລ້ອມ ແລະ ລໍດຶກຕະປາງເຊົາວໍເລປຽວຫາ ຕະປາງເຊົາກາເລເນ ແລະ ຊື່ນັ້ນແທງຢູ່ນະຄະ. ເອົາຄະ ໃນກໍເປັນທາງຝ່າຍຊຶກຢາງ KNLA ເຂົາ ລຶບລ້ຳຂອງສີຊຶກມານອອກຈອມແດນດິນຕີໃນເຂດເມືອງຢາງເຜິກນະຄະເນາະ ອັນຕິດຈັບກັນຕັ້ງແດນດິນໄທນັ້ນໄດ້ກໍຕຽມປັນທັບມານມາປັກເຊົາຢູ່ໄວ້ນະຄະ. ສືບເສແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງນ້ຳຖ້ວມທີ່ເວງຕາຂີ້ເຫຼັກ ເຈເວງແມ່ສາຍແທງເຍົານະຄະເນາະ. ອັນໃນຖືເປັນໜ້າຝົນເລີຍຄະນະ ອຳເຈີໃນຄາວຄືເຕະໆນະຄະ ຝົນຊ້ຳ ນ້ຳຊ້ຳບໍ່ຖ້ວມຢູ່ເຍົານະຄະ. ໄລວ່າໃນຄາວແຫ້ງປົນມາໃນກໍມີລອງແກ້ບັນຫາສັງແນ່ເນາະ ທາງຝັ່ງເມືອງມານຄະນະ ທາງເມືອງໄທໃນກໍເພິ່ນກໍຕຶກຂັດໃຈ ເຮັດຜາອຸດເຮັດນ້ຳໄວ້ຢູ່ນະຄະ ທາງຝັ່ງເມືອງມານແຕ່ຈອງເຮັດແຕ້ມຮູ້ນະຄະເນາະ. ທີ່ໄດ້ມັນອັນນ້ຳຖ້ວມໃນກໍເປັນຍ້ອນເປີ ຄົນເມືອງໃນພື້ນທີ່ນັ້ນຄະເນາະ ອັນຫັນປຸນສູນໂຕນັ້ນກວ່າເຮັດເຮືອນໃສ່ໃນຮ່ອງນ້ຳ ເຂົ້າກວ່າໃນນ້ຳແມ່ສາຍນະຄະ. ເມື່ອກ່ອນນີ້ມັນໄດ້ກວ້າງເລີຍນະຄະເນາະ ກັນໃນຊ້ຳເຫຼືອແກບໆກ້ວຍນະຄະ ຍ້ອນເປັນແລນ້ຳມານຳກໍນ້ຳແນມຈາງກວ່ານັ້ນເລີຍນະຄະ ຫຼືເສວ່າ ເພາະວ່າມັນລົ້ນຜັງກໍຮູ້ກາໄດ້ໂລກເຮືອນເຢຄົນເມືອງຊື່ນັ້ນນະຄະ. ເມື່ອໃນວັນທີ 24 ເດືອນທັນວາ 2025 ໃນ ເຕະຄາວຍາມໂຫນນາເຈົ້າ 1 ໂມງປາຍ ເມືອງປາຍແລງນັ້ນ ແມ່ນ້ຳສາຍຍື່ງຂຶ້ນສູງມາເສແລ ໄຫຼເຂົ້າຖ້ວມໃນພື້ນທີ່ເວງສອງຜັງເມືອງ ຮິມແມ່ນ້ຳສາຍ ເໝືອນໜັງທີ່ໃນເຈເວງຕາຂີ້ເຫຼັກ ແລະ ເຈເວງແມ່ສາຍນັ້ນເສ ໄຫຼຖືກນ້ຳຖ້ວມນະຄະ. ຍ້ອນວ່ານ້ຳຍິ່ງຂຶ້ນສູງມາ ແລະ ພາຍຫຼັງຜູ້ມີບຸນພອນເຂົາໄຫຼປັນພັງເຖິງຄົນເມືອງຈອມໃນປອກໃນຢອບໃນເວງຕາຂີ້ເຫຼັກ ແລະ ເວງແມ່ສາຍ ໃຫ້ອ່ອນກັນໄປອອກໄວໆນະຄະ. ນອກເຫຼືອສິ່ງນັ້ນແລ້ວກໍຕາພຽວອອກຍຸກຍັກ ອັນມາຄ້າງຄຳໄວ້ທີ່ໂຄດຈອມຜັງນ້ຳສາຍນັ້ນກໍໂຄມືດກືໝາຍໜຶ່ງ ສອງຜັງເມືອງຕາຂີ້ເຫຼັກ ແມ່ສາຍນັ້ນກໍເຕປິກອຶດໄວ້ຊົ່ວຄາວ ອຳປັນລັດເຂົ້າກວ່າໃນຄາວລາງ 2 ຊົ່ວໂມງປາຍຢູ່ນະຄະ. ເອົາຄະ ໃນກໍເປັນຜັງຫ້າງທີ່ເວງແມ່ສາຍ ແລະ ຜັງຕາຂີ້ເຫຼັກນະຄະເນາະ. ນ້ຳຝົນຕຶກມາຫາສອງຫາກໍຊ້ຳບໍ່ຖ້ວມເຍົານະຄະ. ໄລວ່າບັນຫາໃນນະຄະນະ ໂລໄລແກ້ບັນຫາໃຫ້ມັນເຍົາໂຕໄວໆນະຄະ ໜັງຄືຄົນເມືອງຕຽມໄດ້ທົບຕັ້ງຢາບຜືດນະຄະເນາະ. ສັງເສີວ່າແກ້ບັນຫາ ອຳຂຸດແປດເຮືອນເຢອັນມາຕິດຈຳຜັງນັ້ນ ນ້ຳນັ້ນ ອຳເຮັດໃຫ້ຮ່ອງມັນກວ້າງ ເພາະວ່າໃນຈຶ່ງກໍຄົນເມືອງກໍໄດ້ຮັບພອນຢາບອັນໃນລອງເດືອດແມ່ນໃນກວ່າດິກໆນະຄະເນາະ. ຄົນເມືອງກ້ວຍອຳກາປະດັງເຈົ້າໜ້າທີ່ເຂົາຄະນະ ກະໄດ້ປ່ອຍນ້ຳຖ້ວມກວ່າເຮັດໃນດິກນະຄະເນາະ. ສັງເສີວ່າອຳແກ້ບັນຫາ ສືບເສແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງເຮືອບິນປາລິກໄທຕົກກວາຍ ເປັນໄຟລຸກໄໝ້ ເຈົ້າໜ້າທີ່ໄທລຸຕາຍສາມເກາະນະຄະ. ເມື່ອໃນວັນທີ 24 ເດືອນທັນວາ 2025 ມື້ວານໃນຄາວຍາມວາຍວັນ 1 ໂມງປາຍ ເຮືອບິນແມງໝີ່ເຮລິຄອບເຕີນະຄະເນາະ ຂອງໄທລຳໜຶ່ງ ໄຫຼລຸກວາຍຕົກດິນເສແລ ໄຫຼເປັນໄຟລຸກໄໝ້ກວ່າທີ່ຮິມບ້ານໜອງກົກ ເອີ່ງອ່າວນ້ອຍ ເຈເວງປະຈວບຄີລີຂັນ ເຈດອນປະຈວບຄີລີຂັນ ເມືອງໄທນະຄະ. ຄົນບ້ານເຂົາລາດກວ່າໄດ້ດັ່ງສື່ຂ່າວໄທລັດວ່າ ຍາມວາຍວັນ 1 ໂມງປາຍນັ້ນ ໄດ້ຍິນສຽງໂພ້ງແຕກຫຼັງລົງໄວ້ຂາອອກ ຫຼັງວ່າຫຼັງຄາ ມໍມາເໜືອກາງຫາວສອງກຳຂາອອກ ຢູ່ກຳໜຶ່ງກໍຫັນເຮືອບິນຕົກມາເສແລ ເປັນໄຟລຸກໄໝ້ ຫັນຄົນປາມາສາມເກາະນະຄະ. ວາຍເສ ຝ່າຍຊ່ອຍແຖມຄົນທົ່ວເພເຂົາກວ່າຊ່ອຍແຂໝົດໄພແລ້ວ ໄດ້ທົ່ວພັນເຈົ້າໜ້າທີ່ປະລິຫານສາມເກາະ ຮູ້ເສັງສາຍໃຈກວ່ານະຄະເນາະ. ວາຍເສນັ້ນກໍຕັບປະລິຫານເມືອງໄທ ອອກຫຼີກປືນຜາວ່າເຮືອບິນລຳນັ້ນເປັນເຮືອບິນ BELL 212 ເປັນເຮືອບິນອັນຝຶກເຄາະ. ເມື່ອນານນັ້ນກໍລຸກອອກທີ່ເຈດອນສຸລາດທານີເສແລ ອ່າງບິນເມືອງກຸງເທບ ຈັ່ງຊ້ຳມາເປັນເພກກຶ່ງກ້າງ ຕົກລົງກວ່າຈອມຕາງ ເປັນອັນຍິນເສຍຫຼາຍໝອງໃຈຈອມ ຜູ້ຮູ້ເສັງກວ່າເສແລເອົາກົງໝູນ ຍ້ອນເປີໄດ້ເປັນກວ່າພ້ອງຖືກຮັບການປຸນພອນໄວ້ວ່ານະຄະ. ເອົາຄະ ໃນກໍເປັນຂ່າວງາວເຮືອບິນຂອງຕຳຫຼວດນະຄະເນາະ ທີ່ເມືອງໄທໄຫຼຕົກນະຄະ ເຮັດໃຫ້ມີຄົນຮູ້ຕາຍສາມເກາະນະຄະເນາະ. ຄືກະຕາເກາະໜຶ່ງໄດ້ກໍໄຫຼແຫວນຕົກນະຄະເນາະ ລົງຈອງ ຕັນລົງຈອງໄຫຼຢູ່ວ່ານະຄະ. ເອົາຄະ ກຳອື່ນສຸດໃນກໍຍິນຊົມນັບຢອມກົງໝູນເຖິງພີ່ນ້ອງຜູ້ກຳແຖມປັນຫາເຂົາທັງເສັງຢູ່ຄະ. ຍິນຊົມນັບຢອມຢ່ານຳເສ ຂ້າພະເຈົ້າກໍລຽກມາສົ່ງຄະ.